ଆଗୋ ମାଇ। ଶୁଇ ପଡ଼ିଯାଅ, ଶୁଇ ପଡ଼ିଯାଅ। ତାହେଲେ ଉଠାବାକେ ପଡ଼ବା। ଉଠା। ସଖା। ହଁ। ଉଠା ମା। ହଁ। ହଇ କି ରାଧେ ରାଧେ ଗଜଦନ୍ତ ପଲ୍ୟଙ୍କରୁ ନିଦ୍ରା ଖଣ୍ଡିକ ଭାଙ୍ଗ ଗୋ କିଶୋରୀ, କିଶୋରୀ। ଓହରେ, କିଏ ସେ ଡାକୁଛ ମୋର ନାମ ଧରି, ଆଗୋ ମୋର ନାମ ଧରି? ନା, ନା, ରାଧା ମାଇ ଗୋ। କାମ ଆତୁରେ ଡାକୁଛି ମୁଁ କୁଞ୍ଜ ବିହାରୀ, କୁଞ୍ଜ ବିହାରୀ। ଆଗୋ କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରୀ, ଆଗୋ ଶ୍ରୀ ଶୁକ ସାରୀ। ନା, ନା, ରାଧା ମାଇ ଗୋ, ମୋର ନାମ ଘନଶ୍ୟାମ, ଘନଶ୍ୟାମ, ଘନଶ୍ୟାମ। ଘନ ଯେ ଆକାଶ ଚିହ୍ନ ଯା ଖୋଜି ଯା ସ୍ୱର୍ଗ ଭୁବନ, ଆଗୋ ସ୍ୱର୍ଗ ଭୁବନ। ନା, ନା, ରାଧା ମାଇ ଗୋ, ମୁଁ ଆସିଛି କଳା ଭ୍ରମର ତୋ ପୁଷ୍ପ ଚୁମ୍ବିବାକୁ ମାଇ ଗୋ, ଆସିଛି ତୋ ମନ୍ଦିର। ଖୋ, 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 ଖୋ। ମାମୁଁ ଗୋ, ଆମର୍ ଘରକେ କେନ୍ ଫୁଲ୍ ଚୁମା ଭମର ଆସିଛନ୍ ବୋଲୁଛେଁ। ନା ଗୋ ମାମୁଁ, ଏକଲାଟା ଭେକରା ମାମୁଁ, ଆମର୍ ନିନିକେ ଘାଁ ଉଠାସି ଗୋ। ଉଠ, ଉଠ, ଉଠ। ଏ ନାଲୋ ନିନି, ଏ ଉଠ ତ ଲୋ, ଉଠ ତ ବନି। ଯ ଟିକେ ଦେଖି ଆବ ଆମର୍ ଘରକେ କିଏ ଯୁଡ଼େ ଆସିଛନ୍ ଲୋ ବନି। ହଁ। ହଏ। ହେନ୍ତା କେଁ? ସଖା, କହିଦିଅ। ଆମର ନାଁ ଆର୍ ଗାଁ କହେମୁ? ହଁ। ମୋର ନାଁ ହଉଛେ କୃଷ୍ଣଚନ୍ଦ୍ର। ଆରେ ଗୋପପୁରେ ମୋର ଘର। ମୋର ନାଁ ହଉଛେ କୁକୁର କିନ୍ଦ୍ର। ମୋରଟା ଖପପୁରେ ଘର। ତୋରଟା ଖପର ଉପରେ ନାଇଁ କରି ହାରଭେଷ୍ଟର ଉପରେ ହେବାର କଥା। ରୋଇ ଖିଆ। ହେନା କା ପଚରାଲୁ? ଆଗୋ। ହଁ। ତମେ କାଁ ନାଁ ବୋଇଲ? ମୋର ନାଁ ହଉଛେ କୃଷ୍ଣଚନ୍ଦ୍ର। ତମେ ଯଦି କୃଷ୍ଣଚନ୍ଦ୍ର ବୋଇଲେ, ହଁ, ହଁ। ତମେ ଏଡ଼େ ବଡ଼ ରାତ ଗଲା, ହଁ, ହଁ। ଇ ଘର ବାଟେ ନାଇଁ କରି ବାର ବାଟେ କାଏଁ ଛିଙ୍ଗଲିଛ? ହଗୋ, ଗୁଟେ ତମେ କେନ୍ତା କଥାଟେ କହୁଛ? କାଲି ଆମର ଗଜଲକ୍ଷ୍ମୀ ପୂଜା ହଉଥିଲା। ହଁ, ବଡ଼ ଭୁଲି ଗଲୁ। କେତେ କେତେ ଲୋକ ବାକ ଥିଲେ। ହଁ। ଆମେ ଛୋଟ ଲୋକ, ଛୁଆ ଲୋକ। ଦେଖିକରି ଭୁଲି ଗଲୁ ଆର୍ ପିଣ୍ଡାଟାକେ ଶୋଇ ପଡଲୁ ଆମର ମାମୁଁ ଘର ବୋଲିକରି। ସତେ? ହଁ। ଯଦି ତମେ ରାସ୍ତା ପାସରି ଦେଲ, ହଁ, ହଁ। ବୋଲେ ଇହାଦେ ଖଲି ଚାଟବାର ଲାଗି ଆଇଛ? ହଏ ଗୋ। ମୋର୍ ମାଇଁ ଘରେ ଯେନ୍ ମଥୁରାକେ ଦହି ବିକି ନାଇଁ ନେସନ୍। ହଁ। ବହୁତ ଭଲ୍ ଲାଗ୍ସି ପରେ। ତୋର୍ ମାଇଁର ତ ଦହି ତ ଦହି ଆର୍ ଖପରି ଟିକେ ବି ନାଇଁ ନା ଚାଟମି। ହଏ, ମାଇଁର ଗୁରସ୍ ଭଲ୍ ଲାଗ୍ସି, ଗୁରସ୍, ଗୁରସ୍। ହଁ। ଗୁରସ୍। ତତେ ଗୁରସ୍ ଛାଡ଼ି ତତେ ଗୁହରସ ଦେବାର କଥା। ଜାଣା ହେଲେ ଗୁଟେ ଚାହା ପାନି ଟିକେ ହେଲେ ତ ଦେବ। ତମେ ସକାଲ ପାଇଲେ ନା ଜପିଲା। ନାଇଁ, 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 ମୋର୍ ମାମୁଁ ଘରକେ ଆସିଛୁଁ, କେନ୍ତା କରି ଯିମୁ ଗୋ? ତୋର୍ ପିଲା ନାଇଁ ବୋଲଛେ ଯେ ରେ? ଖାଇ ପିଇ କରି ଯିମୁ। ଖାଇ ପିଇ କରି ଯିମୁ। ଗଁାକେ ଆଇଛୁ ମାନେ ପାପ କଟାମୁ ଯିମୁ। ସତେ? ବନେ କରି କେନ୍ତା ପଡ଼ଶି ଢୁଙ୍ଗାରେ ମାଡ଼ ଫେର୍ ଯାଇ ଯିବୁ। ରୋଇଖିଆ। ଇଟା କାଏଁ ତୋର୍ ଚଲନ୍ ପିଲା, ଇଟା କାଏଁ ତୋର୍ ଚଲନ୍ ପିଲା, ରାତି ଆଇବାର ବଏସିରା କାଲିଆ, ଫିରି ଯା ରେ। ଆର୍ ବେଲ୍ ଯାଏସି ବେଲା ନାଇଁ, ବେଲ୍ ଯାଏସି ବେଲା ନାଇଁ, ଲୁକେ ପଡ଼ି ଯିବ ଧରା କାଲିଆ, ଫିରି ଯା ରେ। ଇଟା କାଏଁ ତୋର୍ ଚଲନ୍ ପିଲା, ଇଟା କାଏଁ ତୋର୍ ଚଲନ୍ ପିଲା, ରାତି ଆଇବାର ବଏସିରା କାଲିଆ, ଫିରି ଯା ରେ। ବେଲ୍ ଯାଏସି ବେଲା ନାଇଁ, ବେଲ୍ ଯାଏସି ବେଲା ନାଇଁ, ଲୁକେ ପଡ଼ି ଯିମା ଧରା କାଲିଆ, ଭମରା ଫିରି ଯା ରେ। ଯେ ଆଗୋ ବାବୁ। ହଁ, ହଁ। ତମେ ଜଗ। ନାଇଁ, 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 ନାଇଁ। ସକାଲ ପାଇଲେ ନା ଜଗ। ନାଇଁ ଗୋ, ନାଇଁ। ନାଇଁ, ନାଇଁ ଗୋ, ବିଲକୁଲ ନାଇଁ। ଆମକୁ ଚାହା ପାଏନ୍ ଟିକେ ହେଲେ ଦିଅ ଗୋ। ତୋର ବୁଆ ଟିକେ ଦେମି। ଯେନ୍ଟା ହେଲେ ଦିଅ ଟିକେ। ମାମୁ, ହଁ। ପିଲା ଛୋଟ ଥିଲା ଯେ କଥା ମାତରା, ଏବେ ବଡ଼ ହେଲାନ। ଏ ବା, ସବୁ କବାର ଶିଖିଲାନ। କାଁ କବାର ଶିଖିଲାନ? ପିଲା କାଦ କଲେ, ମୁଇଁ ଆର୍ ତଲେ ତଲେ ଲଟା ଛାଞ୍ଚୁଛେ। ୱା, ତୁମେ ଦୁଇଟା ମନା କବାର ଶିଖିଲନ ଗୋ? ହଇ ଗୋ। ସତେ? ହଁ, ହଁ। ବଲେ ମୁଇଁ ଯାଉଛେଁ, ମୋର୍ ବୋହୁକେ କହିଦେମି। ଯାଅ, ଯାଅ। ଯେ ନା ରେ ବୋହୁ। କାଁ ହେଲା ଲୋ ବନି? ଏ, ହେଟା ସେ ପିଲା। ମାମୁ, ପିଲା ବୋଲେ କିଏ ଲୋ ନିନି? ହେ ପିଲା ବୋଲେ କିଏ ଯୋ ପଚରିଆ ବନ୍ଦ କରେ? ପିଲା ବୋଲେ ପିଉଛେ। କାଁଟା ପିଉଛେ? ଆରେ ଭାଇ ଖାଇ ସେ ବାବୁ ଏ। ବାବୁ ବୋଲେ କିଏ ଲୋ? ଇ ଭାଇ କେ କାଣା ହେଲାନ ରେ, ହରେ ଭାଇ ଖାଇ। ବାବୁ ବୋଲେ ଇ ଅଗଲା ପାଲିର ଶଙ୍କରୀର କୁକୁରା ଡାବୁ ଏ। ହେଟା ବି ଜାନି ନି ପାରଲ। ବାବୁ ବୋଲେ ତ ସମସ୍ତଙ୍କୁ କହେସନ୍ ଲୋ ବୁହେନ, ଅରିଜିନାଲ ନାଁ ପଚରାବ ଯ। ଗୋପପୁରର ତୁମର ଭଞ୍ଜା ସେ ପିଲା। ଏଡ଼କି ରାମ ଯେନ୍ ଗଲା ଆମେ ରଙ୍ଗୁଥିଲେ କି ନି? ପିଟି ପକାବା କେଁ ବଲବ ରେ ବୁଆ? ଆମେ ଯେନ୍ ଦେଇଥିନା ସେ ପିଲା ରଙ୍ଗୁଥିଲା। ଏବେ ପିଲା ବୋଝ ଖାଇକରି ଗଜ ବାଗି। ତମର ଭଞ୍ଜା ଶ୍ରୀ କୃଷ୍ଣଚନ୍ଦ୍ର, କୃଷ୍ଣଚନ୍ଦ୍ର ଆସିଛନ୍। ତମର ଘରେ ରହେବେ ଦିନା 15। ହଁ। ଘରର ଭଞ୍ଜା ବାହାରେ କେଚଡ଼ା ଭଲା। ନା। ନା ଗୋ ମାମୁ, ନା ଲୋ ବନି, ଯଦି ସେମାନେ ପ୍ରକୃତରେ ମୋର୍ ଭଞ୍ଜା ଯଦି ଆସିଛନ୍, ତାହାକୁ ଗୁଟେ କଥାଟେ ପଚରାମି, କହିପାରବେ କାଁ ଯେ ପଚରେ ହେବ? ଆଗୋ ବାବୁ। ହଁ, ହଁ। ତାଙ୍କୁ ପରେ କେଚଡ଼ା ବା। କେଚଡ଼ା ବା। ପଚରାମୁ ବେ। ମୁଇଁ ଏ ସକାଲ ପାଇଲାନ ଅଗଲା ପାଲିରେ କେଚଡ଼ା ବା। ତୁମର କାନେ କୁକୁର ମୁତିଛେ। ଏ ଦେଖ ତ, ଅଗଲା ପାଲିରେ କେଚଡ଼ା ରେ ଆମର ୟୁଟ୍ୟୁବ ବାଲା ମାନକୁ ଗୁଡ଼ାଦୁ ଗୁଡ଼ାଦୁ ଦେମି ନେବେ। ହେନ୍ତା। ଏ ସକାଲ ପୁଆ ତ ଚେତଲେ ନ। ଯେ କାଁ ବୋଲଛ କହ, କାଁ ବୋଲଛ କହ? କାଁ ବୋଲছিলে କହେମି କାଁ? ତମେ ପରେ। ହଁ, ହଁ। ସେମାନେ କଥାଟି ପଚରାଲେ କହି ପାରବ? ହଁ, ହଁ, ହଁ। ସତେ ପାରବ? ହଇ ଗୋ। ଦେଖ ଏକା ବାବୁ ନେ। ଆରେ ପିଲା ନି ପାରଲେ ମୁଇଁ ପାରମି। ନାଇଁ ପାରଲେ ଦେଖ ସିନେ ଆମର ଘରୁ ଯିବ ସିନେ। ହଁ, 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 ହଁ। ତମେ ଯଦି କହି ପାରବ, ହଁ। ବୋଇଲେ ଆମର ଭଞ୍ଜା ବୋଲମୁ, ବିଶ୍ୱାସ କରମୁ, ଘରକେ ନେମୁ, ଦହି ମହି କରି ଖୁରେ ଦେମୁ। ଆର୍ ଯଦି କହି ନାଇଁ ପାରବୁ, ଖୁଚେ ମାରମୁ, ସିଧା ପଲାମୁ। ହେନ୍ତା କାଁ? ଠିକ୍ ଅଛେ, ତାହେଲେ ପଚର। एक मैं हूँ ना। ସତେ, ହଁ। ଇଆଡ଼କେ ଆସ। ହଇ ଗୋ, କହ। ଆମର ଦୁଆରେ ରହ, ମୁଇଁ କହେମି। ହଁ, ହଁ, ହଁ। ଆହେ ଦୟାମୟ ଦୟାର ସାଗର, ଶୁଣିମ ହେଉ ମୋ ଗୁହାରି। ଆହେ ଦୟାମୟ ଦୟାର ସାଗର, ଶୁଣିମ ହେଉ ମୋ ଗୁହାରି। ରାମ ଅବତାରେ କୃଷ୍ଣ ଅବତାରେ, ରାମ ଅବତାରେ କୃଷ୍ଣ ଅବତାରେ, ଗୋପୀଙ୍କର ମନ ମୋହିଲ ଗୋ। ଗୋପୀଙ୍କର ମନ ମୋହିଲ। ମାମୁ, ଆର୍ କାଣା ଜାନିଛ କାଁ ଗୋ ଭଞ୍ଜା? କହ, କହ। ଏ ସତ୍ୟ ଯେ ତ୍ରେତୟା ଦ୍ୱାପର ଯେ କଲି, ନଥିଲା ସପ୍ତ ସାଗର। ସତ୍ୟ ଯେ ତ୍ରେତୟା ଦ୍ୱାପର ଯେ କଲି, ନଥିଲା ସପ୍ତ ସାଗର। କୃଷ୍ଣ ହେ, ଗୋପୀଙ୍କର ମନ ମୋହିଲ। ଭଞ୍ଜା, ହଁ, ହଁ। ଆର୍ କାଣା ଜାନିଛ? କହ, କହ। ମାମୁ ଗୋ, ଆଗୋ ରାମ ଅବତାର, କୃଷ୍ଣ ଅବତାର, ଶବରୀ ଗଇଠା ଖାଇଲ। ରାମ ଅବତାର, କୃଷ୍ଣ ଅବତାର, ଶବରୀ ଗଇଠା ଖାଇଲ। କୃଷ୍ଣ ହେ। ଗୋପୀଙ୍କର ମନ ମୋହିଲୋ। ଏତ୍କି କଥା ଯଦି କହିପାରବ, ହଁ, ହଁ। ବଏଲେ। ମାମୁଁ, ବୁଝି ପାରଲ କି ନାଇଁ ପାରଲ? କାଁ ବୋଇଲେ ସଖା? ସଖା, ଆର୍ ତୁଇ ହେଲୁନ ଯଖା। ହରେ ଗାଁଡ଼ଛୁଆ, ମୋର୍ ବହୁ କାଁ ବୋଇଲେ ଜାନିଛ? ତମେ ଯଦି କୃଷ୍ଣଚନ୍ଦ୍ର, ହଁ, ହଁ। ତୁମେ ତ ଗୁଟେ ସ୍ୱୟଂ ଭଗବାନ ହେ। ହଁ, ହଁ। ତମେ ଯଦି କୃଷ୍ଣଚନ୍ଦ୍ର ଆମର ଭଞ୍ଜା, ହଇ ଗୋ। ବୋଇଲେ, ହଁ। ତମେ କେନ୍ତା କରି ଶବରୀ ଅଇଁଠା ଖାଏଲ? ହଁ, ହଁ। ଶବରୀ ହଉଛେ ଗୁଟେ ଛୋଟ ଜାତିର ଝି। ହଁ, ହଁ, ହଁ। ଆମେ ତ ଶବରୀକେ ଛିଉଁ ନାଇଁ। ହଇ ଗୋ। ଆମେ ତମର ସେବା ସବୁବେଲେ କରୁଛୁଁ, ତମର ଦର୍ଶନ ନାଇଁ ପାଇ ପାରବା। ହଁ, ହଁ। ତ ଶବରୀ କେନ୍ତା ତମର ଦର୍ଶନ ପାଏଲା? ଆର୍ ସେ କେନ୍ତା କରି ତମର ଭକ୍ତ ହେଲା? ଶବରୀ କିଏ? ଶବରୀର ପିତା ମାତା କିଏ? ଶବରୀ କେନ୍ ଦେଶେ ରହୁଥିଲା? ହଁ। ଇଟା ଯଦି କହିଦେବ, ହଁ, ହଁ। ଆମର ଭଞ୍ଜା ବଲମୁ, ହଁ, ହଁ। ଘରକେ ନେମୁ। ହଁ, ହଁ। ହଁ, ହଁ। ଆର୍ ଦହି ମହି କରି ଖୁରେ ଦେମୁ ଗୋ। ହେନ୍ତା କେଁ? ହେଁ? କାହିଁ ଆଇଛି ଇନକେ? ନାଇଁ ଜାନି। ଇନକେ କାହିଁ ଆଇଛି? ଇନକେ ଯଦି ଆଇଲ, ନାଇଁ କହି ପାରଲ, ଇଟା ଯେତ୍କି ପିନ୍ଧିଛ ଖୁଲ ଆର୍ ଯ। ସଖା, କହେବାକେ ପଡ଼ବା। ହେଁ? ସଖା ହୋ, ଆଗୋ କେଡ଼େ ବଡ଼ ଭକ୍ତ ଶ୍ରବଣା ଶବରୀ। ହେଁ? ଏ କେଡ଼େ ବଡ଼ ଭକ୍ତ ଶ୍ରବଣା ଶବରୀ, ସେ ତ ଜାତିରେ ଅଟେ ଶବରଣୀ, ସେ ତ ଜାତିରେ ଅଟେ ଶବରଣୀ। ଏ ମୋର ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଭକ୍ତର କାହାଣୀ। କହ ସିନେ ଗୋ। କେଡ଼େ ବଡ଼ ମୋର ଭକ୍ତ ସେଟା ଜାନିଛ ଗୋ? ହେଥି ଲାଗି ତ ପଚରଉଛୁଁ ଗୋ। ହେଁ? ହେଥି ଲାଗି ପଚରଉଛୁଁ। ଭକ୍ତିରେ ପ୍ରୀତି ନାହିଁ ଯାର, ସେ କେହ୍ନେ ପାଏ ମୋ ପୟର। ହେଥି ଲାଗି ତ ତୁମର ମନ ବିଲବାଲି ସତ୍ୟ ତ୍ରେତୟା ଦୁଇଟେ ଅଛେ କି ନାଇଁ? ହଁ, ହଁ, ହଁ। କେନ୍ ଯୁଗେ କେନ୍ କାଣା କରିଥିଲ ଯେ ଇହାଦେ କହ। ହେନ୍ତା କେଁ? ହଁ। ସଖା, ସେ ଶବରୀ କେଡ଼େ ବଡ଼ ପୁଣ୍ୟବତୀ ଭାଗ୍ୟବତୀ ଇଏ, ତାର ଅଇଁଠାକେ ତୁମେ ଖାଇଛ ବୋଲଛନ୍। ହେଁ? ଆଗୋ କେଡ଼େ ବଡ଼ ଭକ୍ତ ଶ୍ରବଣା ଶବରୀ, କେଡ଼େ ବଡ଼ ଭକ୍ତ ଶ୍ରବଣା ଶବରୀ, ସେ ତ ଜାତିରେ ଅଟେ ଶବରଣୀ, ସେ ତ ଜାତିରେ ଅଟେ ଶବରଣୀ। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଭକ୍ତର କାହାଣୀ। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଭକ୍ତର କାହାଣୀ। ସଖା, କେନ୍ ଦେଶେ ତାର ଘର ଆର୍ ତାର ମା ବାପା କିଏ? ହେଁ? ଆଗୋ ନର୍ମଦା ନଦୀ କୂଳେ ଜାଣ ଗୋ, ଶବର ପଲ୍ଲୀ ଏକ ଗ୍ରାମ, ଶବର ପଲ୍ଲୀ ଏକ ଗ୍ରାମ। ନର୍ମଦା ନଦୀ କୂଳେ ଜାଣ ଗୋ, ଶବର ପଲ୍ଲୀ ଏକ ଗ୍ରାମ, ଶବର ପଲ୍ଲୀ ଏକ ଗ୍ରାମ। ଆଗୋ ସେ ରାଜ୍ୟର ରାଜା ଗୋ ପରଶୁ ଶବର। ଆଗୋ ସେ ରାଜ୍ୟର ରାଜା ଗୋ ପରଶୁ ଶବର। ସଖା, ସେ ଶବରୀ ବାପାର ନାଁ ହଉଛେ ପରଶୁ ଶବର। ତାର ମାର ନାଁ କେନ୍ ଜାନିଛ? କେନ୍ ଗୋ? ସେ ନାମ ଅଟେ ପଦ୍ମାବତୀ ରାଣୀ, ନାମ ଅଟେ ପଦ୍ମାବତୀ ରାଣୀ। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଭକ୍ତର କାହାଣୀ। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଭକ୍ତର କାହାଣୀ। ଶବରୀର ବୟସ ଯେତେବେଲେ ହେଇଗଲା, ହଁ। ଯୌବନ ଅବସ୍ଥାକେ ଯେତେବେଲେ ପଳେଇ ଆଇଲା, ତାର ବାପା ମା କାଏଁ କଲେ ଜାନଛ ଗୋ? କାଏଁ ବଏଲେ ଗୋ? ଆଗୋ ଶ୍ରବଣ ନାମେ ତାଙ୍କର ଝିଅ ଗୋ, ସ୍ଥିର ହେଲା ତାର ବିବାହ, ସ୍ଥିର ହେଲା ତାର ବିବାହ। ଶ୍ରବଣ ନାମେ ତାଙ୍କର ଝିଅ ଗୋ, ସ୍ଥିର ହେଲା ତାର ବିବାହ, ସ୍ଥିର ହେଲା ତାର ବିବାହ। ଆଗୋ ଶହ ଶହ ବୁଦା ସେ ତ କିଣି ଆଣିଥିଲେ। ଆଗୋ ଶହ ଶହ ବୁଦା ସେ ତ ଆଣି ରଖିଥିଲେ। ସେଟାକେ କାଏଁ କରବାର୍ ଲାଗି ରଖିଥିଲେ ଜାନଛ ଗୋ? ଏ ତାକୁ କାଟି ମାଂସ ହେବ ପୁଣି, ତାକୁ କାଟି ଭୁଜି ହେବ ପୁଣି। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଭକ୍ତର କାହାଣୀ। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଭକ୍ତର କାହାଣୀ। ମାଇ ଗୋ, କାଏଁ ହେଲା ଜାନଛ ଗୋ? କାଏଁ ହେଲା ଗୋ? ଯେତେବେଳେ ସେ ଶବରୀଣୀ ଶ୍ରବଣା ଶବରୀ ତାର ମନେ ବିଚାରଲା, କାଏଁ ବଏଲା ଜାନଛ? କାଏଁ ବଏଲା ଭଞ୍ଜା? ଯେ ମତେ ମୋର ବାପା ମା ବିହା କରବେ ଯେ ଇ ଶହ ଶହ ଜୀବନ ପଲେଇ ଯିବା। ସତେ? ଛେଲା ମେଣ୍ଢା କାଟିକିରି ଭୁଜି କରବେ। ଆର୍ ଇତାକ ଜୀବନ ଅଯଥାରେ ପଲେଇ ଯିବା। ସତେ? ମୋର୍ ଜଣେକର୍ ଲାଗି। ଆର୍ ମୁଇଁ ନାଇଁ ବିହା ହେଲେ କାଁ ହେବା ବଏଲା? ହଁ। କାଏଁ କଲେ ଜାନଛ ଗୋ? ଆଗୋ ଶ୍ରବଣା ମନେ ବିଚାରିଲା ଗୋ, ରାତ୍ର ଥାଉ ଅରଣ୍ୟେ ଗଲା, ରାତ୍ର ଥାଉ ଅରଣ୍ୟେ ଗଲା। ଶ୍ରବଣା ମନେ ବିଚାରିଲା ଗୋ, ରାତ୍ର ଥାଉ ଅରଣ୍ୟେ ଗଲା, ରାତ୍ର ଥାଉ ଅରଣ୍ୟେ ଗଲା। ଆଗୋ ବାଟେ ଯାଉ ଯାଉ ସେ ଶ୍ରବଣା ଶବରୀ। ହଁ, ହଁ। ଆଗୋ ରାତ୍ରି ଯାଉ ଯାଉ ସେ ଶ୍ରବଣା ଶବରୀ। କେଁ ହେଲା ଜାନଛ ଗୋ? ଏ ବାଟେ ଭେଟିଲା ମାତଙ୍ଗ ମୁନି, ଏ ବାଟେ ଭେଟିଲା ମାତଙ୍ଗ ମୁନି। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଭକ୍ତର କାହାଣୀ। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଭକ୍ତର କାହାଣୀ। ମାଇ ଗୋ। ହଁ। ଆରେ କାଏଁ କଲା ଜାନିଛ? କାଏଁ କହେଲେ ଗୋ? ଚଲିଲା ମାତଙ୍ଗ ଆଶ୍ରମ ଗୋ, ଭଜିଲା ଶ୍ରୀରାମ ଶ୍ରୀରାମ, ଜପିଲା ଶ୍ରୀରାମ ଶ୍ରୀରାମ। ଚଲିଲା ମାତଙ୍ଗ ଆଶ୍ରମ ଗୋ, ଭଜିଲା ଶ୍ରୀରାମ ଶ୍ରୀରାମ, ଜପିଲା ଶ୍ରୀରାମ ଶ୍ରୀରାମ। ଏ ଗଛର ଫଳ କି ମିଠା ଗୋ, ସେ ଗଛର ଫଳ କି ମିଠା, ସେ ଗଛର ଫଳ କି ମିଠା। ଆଗୋ ଭାଇ, ହଁ। ସେ ଗୁଟେ କୁଟୀରରେ ରହିକରି ମାତଙ୍ଗ ଋଷିଙ୍କର ଆଶ୍ରମରେ ରହିକରି, ହଁ, ହଁ। ସେ ପ୍ରକୃତରେ ଭଗବାନଙ୍କୁ ବିଶ୍ୱାସଟେ ରଖିଥାଏ। ସତେ? ଯେତେବେଳେ ରାମଚନ୍ଦ୍ର ଭଗବାନ ସୀତାଙ୍କୁ ଯେତେବେଳେ ରାବଣ ଚୁରେଇ ନେଲା, ହଁ, ହଁ। ଏଇ ସମୟରେ ଭଗବାନଙ୍କୁ ସେ ଭେଟବାର ଲାଗି ବହୁତଟେ ତପସ୍ୟା କରିଥିଲା। ତେଣୁକରି ତାର ମନ ଭିତରେ ଗୁଟେ ବିଶ୍ୱାସଟେ ଥିଲା, ଆର୍ ମୋର୍ ପ୍ରଭୁ ଆସବେ ବୋଲିକରି ଇ ଗଛର ଫଲ, ସେ ଗଛର ଫଲ ଚାଖି ଦେଖି, ଆର୍ ଯେନ୍ ଗଛର ଫଲ ମିଠା କରେ ତାହାକେ ରଖିଦିଏ, ସେ ଫାଲେ ଯେନ୍ ଖାଇକିରି। ମାଇ ଗୋ, ଏ ତାକୁ ଚାଖି ଚାଖି ରଖେ ପୁଣି, ତାକୁ ଚାଖି ଚାଖି ରଖେ ପୁଣି। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଭକ୍ତର କାହାଣୀ। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଭକ୍ତର କାହାଣୀ। ତାପରେ ସେ କାଁ କରେ ଜାନିଛ ଗୋ? କାଁ କହିଲେ ଗୋ? ସେ ତ ଅରଣ୍ୟରେ ଆର୍ କାଣା ପାଇବା ଗୋ, ଗୁଟେ ଗଛ କୁଟୀର ତଳରେ କୁଟୀରଟେ ବନେଇ ଦେଇକିରି ସତେ? ହେ ରାମ, ହେ ପ୍ରଭୁ ରାମ, ହେ ପ୍ରଭୁ ରାମ ବୋଲିକରି ସେ ସବୁଦିନ ଜପ କରେ। ହଁ, ହଁ। ଆର୍ ସେ କେନ୍ ଗଛର ଫଲ ମିଠା ଲାଗେ, ସେଟା ଖାଏ ଫାଲେ ଆର୍ ଖାଏ ରଖେ। ହଁ, ହଁ। ତାପରେ ଯେତେବେଳେ କାଁ ହେଲା? କାଁ ହେଲା? କେତେ ବର୍ଷ ହେଲେ? ହଁ, ହଁ। କେତେ ବର୍ଷ ହେଲେ ବତା। ସେ ଭଗବାନ ତାହାକୁ କେତେ ବୟସରେ ଦର୍ଶନ ଦେଲେ ବୋଲୁଛ? ହଁ। ଆଗୋ 80 ବର୍ଷ ହଇଲା ଆସି ଗୋ, ବିଜେ କଲେ ସେ ବ୍ରହ୍ମରାଶି, ବିଜେ କଲେ ସେ ବ୍ରହ୍ମରାଶି। 80 ବର୍ଷ ହଇଲା ଆସି ଗୋ, ବିଜେ କଲେ ସେ ବ୍ରହ୍ମରାଶି, ବିଜେ କଲେ ସେ ବ୍ରହ୍ମରାଶି। ଏଇ ମାନବ ଶରୀରୁ ଗୋ ସେ ମୁକ୍ତି ପାଇଗଲା। ଏ ତାର ମାନବ ଶରୀରୁ ଗୋ ମୁକ୍ତି ପାଇଗଲା। ଆଗୋ ମାଉସୀ, ସେ ଯେନ୍ ମାନବ ଶରୀରରେ ମର୍ତ୍ତ୍ୟମଣ୍ଡଳରେ ଜନ୍ମ ହେଇଥିଲା, ଭଗବାନଙ୍କର ଦର୍ଶନ ଲାଭ କରି କରି ସେ କାଁ ହେଲା ଜାଣିଛ? ସେ ସ୍ୱର୍ଗକୁ ସୁଦେହ ଧରିକରି ପଲାଲା। ଆମେ ଯଦି ସ୍ୱର୍ଗକେ ଗଲେ, ଆମେ କାଣା ନରକକେ ଯିବୁ? ତମେ ହେନ୍ତା ଭଗବାନଙ୍କୁ ଜପୁଛ? ଆରୁ? ହେଁ? ଆଗୋ ସ୍ୱଦେହ ଧରି ସେ ବୈକୁଣ୍ଠକୁ ଗଲା। ଏ ମୂର୍ଖ ଅଧମ ବିପିନ ଭଣି, ମୂର୍ଖ ଅଧମ ବିପିନ ଭଣି, ସଜନୀ, ସଜନୀ ମୋର ଗୋବାନୀ, ଶୁଣ ସେ ମୋର ଭକ୍ତର କାହାଣୀ। ସଜନୀ, ସଜନୀ ମୋର ଗୋବାନୀ, ଶୁଣ ସେ ମୋର ଭକ୍ତର କାହାଣୀ। ମାଇ ଗୋ। ହଁ। ହେଲା କି ନାଇଁ ଗୋ? ହେଲା। ହେଲା। ନାଇଁ, ନାଇଁ, ନାଇଁ ଯାଉନ। ତମେ ବଢ଼ିଆ ଆମକୁ ଆଦର ସ୍ନେହ କରବ। କାଁ କରିବ? କଲ ବି ଗୋ। ଇହାଛେନେ ଆମେ ପଦେ ପଚରାମୁ। ବୁଆ ଗୋ। ଆମେ ପଦେ ପଚରାମୁ ସେନକା। କାଁ କରି? କାଁ କରି? ଆମର ଘରକେ ଆମର ରୁବାବ କରୁଛ। ତମର ଘର? ଆମର ଘରକେ ଆଇଛ, ଆମେ ପଚରାମୁ ବିଲ। ହଁ, ପଚରାବ। ତମେ ଯାଅ ଏଥର। ନାଇଁ, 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 ନାଇଁ। ଆମେ ଭୁଲ ରାସ୍ତାରେ ଏଟା ପଲେଇ ଆଇଛୁ ଲେଖାନ୍ ଲାଗୁଛେ। ତମେ ଭୁଲ ରାସ୍ତାରେ ଯାଇଛ। ହଁ। ଏଟା